ገለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌነ አክባር ለሰዓት እግል ንቀድምቱ። ከእሰልፍ አርእስ አክባር። መጅልስ አቅሊም ጋሽ ባርካ 21ይ ርቱብ እጅትምዕ ሰርገላ። ዲብ አቅሊም ምግብ ወራታት መሕበር አዋልድ አንሳት ኤረትርያ መትቀዳም ክማር አሸርሐ። ዲብ ፈሮ ከደማት እጅትማዕየት መርሀዮ እግል ሸዐብ ክም ካልቀት ሀየባ። ዲብ ቃዛ ከሳር እንሳንየት ዐሳክር እስራኤል ክም ዜደት ተሐበራ። ኢራን መቅደረታ ለአጠወረቶ ዐስከርያት፣ መዋድ ዐስከርየት ጠውር። ካሜሩን ፍድኢት ሕማም ጥጋዕ ክምሰል አንበተት ሸርሐት። መርሐባ ብኩም። መጅልስ አቅሊም ጋሽ ባርካ ዲብ ዮም 21ይ ርቱብ እጅትምዑ ዲብ ዮም 22 ጃንዋሪ ሰርገላ። እሊ ለከስስ ተፋሲል ሙሰ መሐመድ አድም እግል ልቀድሙ ቱ። ረኢስ ለመጅልስ አሰይድ ዑስማን መሐመድ ዐሊ እተ ቀደመዩ ሸሬሕ፣ ምጅልስ እብ ገበይላ ዲብ 16 ምዴርያት ለህለው አንፋሩ በርናምጃት መዳፍዐት ክምክምት እግል ልደቀብ ወምን ሸዐብ ለመጽአዩ ሰኣላት በሊስ እግል ልርከብ ክምሰል ከድም እንዴ ሐበረ፣ እጅትምዓት ርቱብ ናይላ ምጅልስ ህዬ፣ አንፋር ዲብ ፈዓልየት በርናምጃት ለረአዉ ለሸርሐቱ ወጅሃት ተንፊዝየት ሕኩመት ለሰደ አፍካር ለቀደመቱ ክምሰልቱ ሸርሐ። ምጅልስ ዲበ ለሐልፈ እጅትምዓት ለሓለፈዮም ቀራራት ወፊናታት እስክ እለ እብ ተማሞም ክምሰል ኢሰርገለው ለሐበረ አሰይድ ዑስማን፣ መታብዐት ፈዓልየት ቀደም እለ ለሐልፈ ቀራራት፣ አደቀቦት ወራታት ሕፍዘት ማይ ወትርበት ወአደቀቦት በርናምጃት መዳፍዐት፣ ዲብ ሰነት 2024 አውለውየት ለልትሀየቦም በርናምጃት ክምሰልቶም እንዴ ሐበረ፣ መሻረከት ሸዐብ እግል ትዕቤ አንፋር ምጅልስ ጅህድ ትሩድ እግል ሊደው አትፋቀደ። መሽተሪከት እብ ጀህቶም ክጡጥ ረስሐት መዲነት አቁርደት ሐል እግል ልትባሰር እግሉ፣ መጋድዐት እስብዳልየት ገሉጅ እግል ልትመም፣ መዳፍዐት አንበጣ ዕጨይ ምን ቀዳመ መዳላይ እግል ልግበእ እግላ፣ መሕገዝ ማይ ሲቶ ደገጊት ሕስር እግል ልትሀየቡ፣ እዳረት ትራክተራት ሕኩመት ምን አዜ እግል ልትሐሰብ እለ ለልብል ወብዕድ ረአይ ቀደመው። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ እተ ለአስመዐየ ከሊመት ካቲመ፣ አንፋር ምጅልስ ፈዓልየት በርናምጃት ዐማር እብ ዓመት እብ ምጅልስ ለልሐልፍ ቀራራት ወፊናታት ህዬ እብ ፍንቱይ መታብዐት እግል ትግበእ ቱ፣ ለልትርአ ነዋቅስ እግል ልርታዕ ወሐብሬ ሓድረት ዲበ ለከስሰን ጀሃት እግል ለሓልፎ፣ አፍረዮት እግል ልደቀብ፣ ለልዐንቅፍ ዛሂራት እግል ልትሸነክ፣ መሻረከት መጅተማዕ ዲበ ለልትኤተን በርናምጃት እግል ትደቀብ፣ ዶር አንፋር ምጅልስ እግል ልዕቤ አትፋቀደ። እተ መናሰበት ወዚረት ዐድል ፎዝያ ሃሽም እብ ሰበትለ ዲብ ሰነት 2024 ወምነ ወኬን እግል ልሰርገል ኢቱን ለሀላ፣ ዲብ ጠወሮት ንዛም ፍርድ እብ ዓመት ዐመልየት አሰሶት መአሰሳት ዐድል ወአህምየት ዕሬ ህዬ ፍንቱይ ተውዴሕ ሀበት። መጅተማዕ ለለአሻርክ ቀዋኒን ሳፊ፣ ጠወሮት ናይ አዳም ወመአሰሳት መቅደረት ወአደቀቦት መትነዛም እብ ትሉሉይ ልትከደም እቶም ክምሰል ጸንሐ ወበርናምጃት ዐበዪ ክምሰልቶም ለሐበረት ወዚረት ፎዝያ፣ ቀዋኒን መጅተማዕ ለመስል ወለወክል እግል ልግባእ ወምስል መራሕል ሓድር ለገይስ እግል ልግባእ ጅህድ ክምሰል ገብእ፣ ሻፍገት ወለተአደምዕ መሻረከት ሸዐብ እግል ትትአከድ ህዬ፣ መትመዳድ ፋዬሕ ወዲብ አግቡይ ተንዚሙ ለሔሰ እንዴ ገብአ፣ ዱሉይ ክምሰል ሀላ እንዴ ሐበረት፣ መፋሀመት ወዕሬ ሸክል መአሰሲ እግል ትጽበጥ፣ እብ ደረጀት ወጠን ዲብ 755 እዳራት ደዋዬሕ ለከስሰን ጀሃት ልጃን ዕሬ እግል ልትአሰሰ ክምሰልቱ አፍሀመት። ፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ ዲብ ሰነት 2023 ላልአትናይት ሄራር ክምሰል ሰጀላ ወወራታቱ ዲብ አደቀቦት መቅደረት አዋልድ አንሳት ክምሰል ረክዝ ተሐበራ። እሊ ለተሌ ተፋሲል ሓሊ ሐሰን ሓሊ እግል ልቀድሙ እግልናቱ። መስኡለት ለፈረዕ አሰይደ አለም በላይ ምስል ኤሪና እታ ወዴታ መቃበለት፣ ዲብ አዋልድ አንሳት እብ ዓመት ወዲብ ሸቃላ ሻባት ህዬ እብ ፍንቲት እንደ ረከዛ እባ ገብአ ናይ ነዘሞት ወራታት፣ ሻባት ምን ዕድዌት ወኬን እብ ምልክየት ወመስኡልየት እንዳ ሸዕረያ እግል ልሽቀያ ቃድራት ክም ህለያ አከደት። እት 13 ምዴርያት አስመራ ወሰለስ ምዴርያት ብሩር፣ አንሳት እብ ደረጀት ውዛራት፣ ፌደሬሽናት ወእብ ልጃን እንደ ትነዘመያ ዲባ ወደያሁ ሕርያን ለበዝሐያ ለትሐረያ ሻባት ክምተን እንደ ሸርሐት፣ እሊ ፍገሪት ናይላ ገብአ ጅህድ ክምቱ ሐበረት። ዶር ወሙሻረከት አንሳት ዲብ ፌራሮ እት ሽቅል ዐማር እብ ዓመት፣ ሕፍዘት ማይ ወትርበት ወሸትል ዕጨይ ህዬ እብ ፍንቲት ዐቢ ክምቱ ለሐበረት አሰይደ አለም፣ ዲብ ምዴርያት ጋላ ነፍሒ ለሀለያ 20 መሰል ሰኔት ላተን መዐመረት ዕጨይ እግል ጀርቤ ክል ምነንካ ክልኦት ቆፎ ንህብ ክም ተሀየበያ፣ እባ ወድያሁ ካድም ህዬ አስክ 150 ኩንታል መዓር እግል ልርከባ ክም ቀድረያ ሸርሐት። ተእሂል ምህናት እባ ከስስ፣ ዲብ ሰነት 2023 ምስል ለልትፈናተ ናይ ብሕታ ወሕኩመት ሰብ ሽርከት ጀሃት እንደ ተዓወና፣ እግል 71 አንፋር ተእሂል ቴክኖሎጂ ኮምፒውተር፣ ኤዲቲንግ፣ ጀላል ጭገር ወብዕድ ክም ተሀየባ ሐበረት። አሰይደ አለም ደንጎባ ብጽሐት ለህሌት ደረጀት አብደዮት ቅዌት እግል ትትሐፈዝ፣ ዐዋዲ ደራይ ኩሉ ረአሱ እግል ልትሸነክ፣ መስአላት ሙሳዋት እብ ፍዕል እብ ምሻረከት እግል ትደቀብ ልትሰርገል ለሀላ በርናምጃት እትላ ሰነት እላ እባ ትወቀለት ደረጀት እግል ለአተላሌ ትፋን። ምዴርየት ፈሮ ዲብ ልትጠወር ወፋይሕ መጽእ ለሀላ ከደማት እጅትማዕየት ዲብ መናበረ ሸዐብ መርሀዮ ክምሰል ገብአ ተሐበራ። መስኡል ውሕደት ከደማት እጅትማዕየት አሰይድ ዘርእዝጊ ነማርያም እግል ኤሪና ዲብ ሀበየ ሐብሬ፣ አሳሲ ከደማት እጅትማዕየት አስክ ሬመ ድዋራት እግል ልብጸሕ ገብእ ለሀለ ጅህድ እብ ዓመት፣ አዳለዮት ከደማት እጅትማዕየት ህዬ እብ ፍንቲት ዲብ መትከምካም ደገጊት ዶር ቀድም ክም ሀለ አፍሀማ። እት 14 እዳረት ደዋይሕ ምነ አትበነየ ሐድ 46 መድረሰት 33 ምእታይት ዲበ ሐልፈየ 10 ሰነት ለአትከሰተያ ክምሰልተን እንዴ ሸርሐ፣ መጥመጦር መትመዳድ መዳርስ ፈዛዐት ምጅተማዕ ዲብ ተዕሊም እግል ትዕበ አትፋዝዖት ወመሓደራት ክምሰል ገብአ አፍሀማ። እት ከደማት ዓፍየት ህዬ ክልኤ መርከዝ ዓፍየት፣ ሰለስ ዕያደት ወአርበዕ ንቅጠት ዓፍየት እንዴ ዳላ ክድመት ለህይብ ክም ሀላ ለሐበረ አሰይድ ዘርእዝጊ፣ ዲብ አድመኖት ዓፍየት ምጅተማዕ ለአቀድሙ ዶር እብ ቀሎ ቀሎ ክምሰል ኢልትርኤ ዋድሐ። እምበል እሊ፣ ዲብ ካት ዐዲ ቀይሕ ፈሮ ዲብ ናይ እጅትማዕየት ወእቅትሳድ ወራታት ዲብ ባካት ዶር ዐቢ ክምሰል ቡመ አብርሃ። እት ምዴርየት ድገ እበ ገብአ አትፋዝዖት ወመሓደራት ፈሀም ምጅተማዕ ዲብ መትነፋዕ መአሰሳት እጅትማዕየት እብ ዓመት መአሰሳት ዓፍየት ህዬ እብ ፍንቲት ዲበ ትትሐመድ ደረጀት ክምሰል ወቀለ ሸርሐ። እብ አሳስ ተቃሪር እዳረት ምዴርየት፣ ዲብ ሰነት 2023 ዐደድ መሻረከት ደረሰ እብ ዓመት 17 ምእታይት፣ ዐደድ አዋልድ አንሳት ህዬ እብ 38 ምእታይት ክም ዐበ አብርሃ። እት መጃል ዓፍየት ህዬ፣ ብዝሒ ናይለ መታብዐት ለወድየ ዐመሲ እብ 10 ምእታይት ወስክ እት ሀላ፣ ዲብ መአሰሳት ዓፍየት ለአትፈረጀያ ዕልበን ዲብ 78 ምእታይት፣ ፍድኢት ህዬ እት 100 ምእታይት ክምሰል ወቀለት ሸርሐ። ሙዲር ምዴርየት ድገ አሰይድ ሑመድ ኤላ ዲብ ሀበየ ሐብሬ፣ ምስል ለትፈናተ መአሰሳት እንዴ ተዓወነው፣ ፈሀም ምጅተማዕ ዲብ መሻረከት ወመትነፋዕ መአሰሳት ከደማት እጅትማዕየት እግል ልዕቤ ለአወደው ጅህድ፣ ለተአትናይት ፍገሪት ክም ረከበት ምኑ እንዴ ሐበራ፣ በራምጃት ሕፍዘት ማይ ወትርበት ወአጥፍሖት እርድ ሐርስ እብ ፋዬሕ ክምሰል ልተላሌ አፍሀማ። ኸበር እስትሽሃድ። ነፈር ውዛረት ዐመል ወመንገፎ እጅትማዕየት ገዲም ሙናድል ሀብተስላሰ ሀብተማርያም ካሳ አፍሮ፣ እበ ዐላቱ ሕማም ዲብ 76 ሰነት ዕምሩ አስተሽሀዳ። እት ሰነት 1974 ዲብ ቅዋት ሸዕብያ ተሕሪር ኤረትርያ ለአትሓበራ ሙናድል ሀብተስላሴ፣ ዲብ ቅስም ሐርስ፣ ቅስም መዋሰላት ወብዕድ ውሕዳት እንዴ ትየመመ ዐዱ ወሸዕቡ መሰባል ለከድመ ምሔርባይ ቱ። ሸሂድ ሙናድል ሀብተስላሰ ሀብተማርያም በዐል ፈረዕ ወሐምስ ዋልድ ቱ። ዓደት ቀብሩ ህዬ ዲብ ዮም 21 ጃንዋሪ ሰር አምዕል ዲብ መቅበረት ምሔርበት መንደፈራ ተመት። ውዛረት ዐመል ወመንገፎ እጅትማዕየት እብ እስትሽሃድ ሙናድል ገዲም ሀብተስላሰ ሀብተማርያም ነማርያም ካሳ አፍሮ ሐዘነ ዲብ ሸሬሕ፣ እግል ዓይለቱ ወናይ ግድለ መልህያሙ እተ ክምሰልሁመ መሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መታቅብለትና አክባር ቀበት ዐድ ቱ ልታብዕ ጸንሐኩም። ሐቆ እለ መትዐደይት ዲብ አክባር ካርጅ እግል ንትዐዴ ቱ። አክባር ካርጅ። ሐረከት ሐማስ ዮም 23 ጃንዋሪ ዲብ ምግባይ እንክር ቅጣዕ ቃዛ እበ ወዴት ህጁም 24 ምን ዐሳክር እስራኤል ክም ቀትለት ሸርሐት። ለዲብ ደባባት ለገብአ ናይ ቀላብል ህጁም፣ ዴሽ እስራኤል ዲብ ቅጣዕ ቃዛ ህጁም አገር ምን ለአነብት ወሐር ለዐቤት ከሳር እንሳንየት ለአጅረ ዲቡ ክምሰልቱ ውዛረት ድፋዕ እስራኤል ሐበረት። ዲብ ቅጣዕ ቃዛ ዲብ ዴሽ እስራኤል እስክ እላ እብ ዋድሕ ለኢትሸርሐት ከሳር እንሳንየት ጀርእ ክምሰል ህሌት ምን ቅሩብ ለደልወ መታቅብለት ሸርሖ። እስራኤል ዲብ ሐረከት ሐማስ ለአንበተቱ ዐመልያት ዐስከሪ ዲብ ወቅት ሐጪር ክምሰል ኢልትዓወት ዲቡ ሰብ መቅደረት ለሐብሮ ጻንሓም ቶም። እግደ አረይ ናይለ እስራኤል ዲብ ቅጣዕ ቃዛ ትወድዩ ለህሌት ዘብጥ ህዬ ሰብ ደሐን ክምሰልቶም ልትአመር። እባ ምን ዮም 7 ኦክቶበር ለአተላለ ለሀለ ዘብጥ ዐመልያት አገር፣ እስክ እላ ዝያድ 25 አልፍ ፈለስጢኒ ክም ቀተለው ተቃሪር ለአፍሀም። ኢራን እብ ናይ ኖሰ መቅደረት ለአጣወረተን ሰዋጌን ለአለበን ጥያራት ሐርብ ዲብ ቅዋት ድፋዕ ክምሰል ሓበረት ሸርሐት። ለጥያራት ናይ ስለላ ወታየኖት እተ ክምሰልሁመ ናይ ሐርብ ክምሰል ብዲቡ ወእስክ እላ እብ ኢራን ምነ ፈረያ ክእነ ለአመስለ ጥያራት ለሔሰያ ክምሰልተን ቅያደት ዐቅቢት ሰውረት ኢራን ሐበረው። እብሊ ህዬ ዲብ አዳቀቦት ቅዋት ጀው፣ ምድር ወበሐር ለተሀሌ እግለን ተረት ወቅል ክምሰልተ ለቅያደት አትአመረው። ለጥያራት ጥዉራት እባህን ዲብ ክድመት ክምሰል አትፈረረተንመ ልትሀደግ ሀላ። ኢራን መቅደረተ ዐስከርየት እግል ተአተርድ ፈርሀት ቅዋት ካርጅ እግል ትጋብህ ህዬ እብ ፍንቲት አስልሐት ወብዕድ አላት ዐስከርየት ጣውር ክምሰል ጸንሐት ተቃሪር ለአፍህም። ከም ክፋል ናይለ ሄላር ዐስከሪ ምን ሸፋገት ክርን ወለዐል ለልትሞጣዕ ሚሳይል እበ ጽዋራ ሑብርት ክምሰል ህሌት ተቃሪር እብ ተውሳክ ለሐብር። ኢራን ዐገል ድወል ምውዳቅ ጸሓይ እግደ ህዬ ናይ አሜሪካ ሰበብ ጣውሮት ወአፍረዮት አስልሐት ገብእ ክምሰል ሀላ መታቅብለት ሸርሖ። ካሜሩን እግል ዳፍዖት ሕማም ጥጋዕ እብ ሸክል ፍድኢት ለልትሀየብ ደዋ ክምሰል አንበተት ረስሚ አትአመረት። እብሊ ህዬ እለ ደውለት አፍሪቅያ ለበርናምጅ ለአንበተት እብ ደረጀት ዐለም ናይ ሰልፍ ክምሰልተ ተአመረ። እሊ ቀደም እላ እብ መነዘመት ዓፍየት እድንያ ለተአመረ ወለሰምሐ ጅንስ ፍድኢት፣ ዲብ ክርዓት ናይለ ሕማም ዶር ሰኒ ክምሰል ለሀለ እግሉ ሰብ ሰልጠት ዓፍየት ካሜሩን ሐበረው። ምናተ ለፍድኢት ለአሰብቡ መሻክል ዓፍየት እግል ኢልሀለ ዝያድ ብሑስ ክምሰል ለአትሐዘ ገሌ ጅሃት ለሐዝሮ ህለው። እት ካሜሩን ክል ሰነት እብ ወግም ሐድ 6 ሚልዮን ነፈር ሕማም ጥጋዕ ቡ ክምሰል ለሐሞ ወዝያድ 4000 ምኖም ህዬ ክምሰል ሞይቶ ተቃሪር እድንያይት መነዘመት ዓፍየት ለአፍህም። እበ ሕማም እብ ደረጀት ዐለም ክል ሰነት አምኣት አላፍ አንፋር ክምሰል መይቶመ ለመነዘመት ሸሬሕ። ካገድም ሓይሳም ወሓይሳት መታቅብላትና አክባር እንዴ ኢነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። መጅልስ አቅሊም ጋሽ ባርካ 21ይ ርቱብ እጅትምዑ ዲብ መዲነት ባርንቱ ሰርገላ። ዲብ አቅሊም ምግብ መሕበር ወጠን አዋልድ አንሳት ኤረትርያ ወራታት ሰኒ ክምሰል ሰርገላ ትሸርሐ። እት ምዴርየት ፈሮ ከደማት እጅትማዕየት ዲብ መናበረት ሸዐብ መርሀዮ ክምሰል ገብአ ተሐበራ። ሐረከት ሐማስ ዮም 23 ጃንዋሪ 24 ዐሳክር እስራኤል ክም ቀትለት ተሐበራ። ኢራን እብ ናይ ኖሰ መቅደረት ለጠወረተን ሰዋጌን ለአለበን ጥያራት ናይ ሐርብ ዲብ ቅዋት ድፋዕ ክምሰል ሓበረት አትአመረት። ካሜሩን ፍድኢት ሕማም ጥጋዕ ክምሰል አንበተት ሸርሐ። ካገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ ትማም ህሌና። ምስለ ተሌ በናምጃትና ምሴት በኪተት ንተምነ እግልኩም።